ପିଲାମାନେ ଦେଖ, ଆଜିର 10ଟା ପ୍ରଶ୍ନ। ପହେଲା ପ୍ରଶ୍ନ ହେଲା, କେଉଁ ସଂଖ୍ୟାର 7 ଗୁଣ 70ରୁ 7 କମ୍, ସେଇ ସଂଖ୍ୟାଟି କେତେ? ଯେଉଁ ସଂଖ୍ୟାର 7 ଗୁଣ 70ରୁ 7 କମ୍, ସେଇ ସଂଖ୍ୟାଟି କେତେ? ମନେ କରାଯାଉ, ସେଇ ସଂଖ୍ୟାଟିକୁ ଆମେ କେବଳ ସଂଖ୍ୟା ଲେଖିଦେବା। ହେଲା, ସଂଖ୍ୟାର 7 ଗୁଣ, ମାନେ ସଂଖ୍ୟାରେ 7 ଗୁଣନ କରିଦିଅ। ସଂଖ୍ୟା ଲେଖଲ, ସେଥିରେ 7 ଗୁଣନ କରିଦେଲ। ସଂଖ୍ୟା ଗୁଣନ 7 କଲେ 70ରୁ 7 କମିଯିବ। 70ରୁ ଆମେ 7 କାଟିଦେବା। ହେଲା, ବୁଝିହେଲା କି ନାଇଁ? ତାପରେ ଦେଖ, ସଂଖ୍ୟା ଲେଖିଦେଲେ ଏପଟେ ସମାନ 70ରୁ 7 କମ୍ 63। 63କୁ ଇ 7ଟା ସଂଖ୍ୟା ସହିତ ଗୁଣନ ହେଇକି ଅଛି, ଆର ପଟେ ଗଲେ ହରଣ ହବ। ହେଲା, ହରଣ 7। 63କୁ 7ରେ ଭାଗ କଲେ ଆମେ 9 ପାଇବା। ତାହେଲେ ସଂଖ୍ୟାଟି କେତେ ହେଲା? ସଂଖ୍ୟାଟି 9। କୋଉ ଅପସନରେ ଅଛି? ଅପସନ ନମ୍ବର D ସଠିକ ଉତ୍ତର ହେଲା। ତାପରେ ଦେଖ ଦ୍ୱିତୀୟ ପ୍ରଶ୍ନ। ଦ୍ୱିତୀୟ ପ୍ରଶ୍ନ କଣ କହିଛି ଦେଖ, ଗୋଟିଏ ସଂଖ୍ୟାରେ 300 ମିଶାଇଲେ, ଗୋଟିଏ ସଂଖ୍ୟାରେ 300 ମିଶାଇଲେ କେତେ ହେବ? ଗୋଟିଏ ସଂଖ୍ୟାରେ 300, ସରି, ପ୍ରଶ୍ନ ନମ୍ବର 2କେ ଭଲ କରି ଦେଖ। ଗୋଟିଏ ସଂଖ୍ୟାରେ 300 ମିଶାଇଲେ 500 ହୁଏ, ସଂଖ୍ୟାଟିରୁ 200 ବିୟୋଗ କଲେ କେତେ ହେବ? ତାହେଲେ ସେ ସଂଖ୍ୟାଟା କେତେ ଆମେ ଜାଣିବା ଆବଶ୍ୟକ। ସଂଖ୍ୟାଟାକେ ଧରି ନିଆଯାଉ ସଂଖ୍ୟା, ହେଲା। ସଂଖ୍ୟାରେ ଆମେ ଯଦି 300 ମିଶାଇବା, ତାହେଲେ କେତେ ଆସିବ? 500 ହବ। ହେଲା, ସଂଖ୍ୟାଟି କେତେ ହବ? 300 ଏପଟେ ଯୋଗ ହେଇଛି, ଆର ପଟେ ଗଲେ ବିଯୋଗ ହବ। ହେଲା, ସଂଖ୍ୟା ସମାନ 500 ମାଇନସ 300। 500ରୁ 300 କଟିଗଲେ 200 ହବ। ତାହେଲେ ସଂଖ୍ୟାଟା କେତେ ପାଇଲ ପିଲେ? ସଂଖ୍ୟାଟା ହେଲା 200। ତାପରେ କାଣା କହିଛେ ଦେଖ, ଏତ୍କିର ଉତ୍ତର ସରି ଯାଇ ନାଇଁ, ଆଗକି ଅଛେ ତାହେଲେ, ହେଲା। ତମେ ଏତ୍କିର ଉତ୍ତର ସରିଗଲା ବୋଲି ନାଇଁ ଭାବ, ହେଁ? ପୁରାପୁରି ସମ୍ପୂର୍ଣ୍ଣ ପ୍ରଶ୍ନ ପଢ଼ବ, ପ୍ରଶ୍ନକେ ସମ୍ପୂର୍ଣ୍ଣ ପଢ଼ଲା ପରେ ଯାଇ, ହେଲା, ବୁଝିକରି ଉତ୍ତର କରବା ଲାଗି ଚେଷ୍ଟା କରବ। ଏତ୍କିରେ ଆମର ପ୍ରଶ୍ନର ଉତ୍ତର ହେଇ ନାଇଁ, ଆର୍ ଆଗକେ ଅଛି। କାଣା କହିଛେ? ସଂଖ୍ୟାଟି ଆମେ ପାଇଗଲା। ତାପରେ କାଣା କହିଛେ ସଂଖ୍ୟାଟିକେ ନେଇକି ଦେଖ, ସଂଖ୍ୟାଟିରୁ 200 ବିୟୋଗ କଲେ କେତେ ହବ? ସଂଖ୍ୟାଟିରୁ, ସଂଖ୍ୟା ପାଇଲା, ତାପରେ 200 ବିୟୋଗ କରିଦମା। ସଂଖ୍ୟାଟା କେତେ? 200। ତାହେଲେ 200ରୁ 200 ବିୟୋଗ କଲେ କେତେ ହେବା? 200ରୁ 200 ବିୟୋଗ କଲେ ଆର୍ କାଣା ରହେବା? ଆଲୁ ରହେବା। ହେ ଦେ, ଅପସନ ନମ୍ବର C ହେଲା। ତାପରେ ଦେଖ, ହେଲା ପିଲାମାନେ, ଯଦି ଭିଡିଓଟା ଭଲ୍ ଲାଗୁଥିବା ତାହେଲେ ସବସ୍କ୍ରାଇବଟେ କରିଦବ। ହେଁ, ସବସ୍କ୍ରାଇବ କରିଦେଲେ ଯେତେବେଲେ ଫେର୍ ଘାଏ ମୁଇଁ ଭିଡିଓ ବନାମି, ସେ ଭିଡିଓର ନୋଟିଫିକେସନ ପହେଲା ତମ ନିକେ ଯିବା, ବୁଝିହେଲା? ଆଉ ଯଦି ଆହୁରି ଜହ ଭଲ୍ ଲାଗିଥିବା ବୋଲେ ଲାଇକଟେ ବି କରିଦବ, ହେଲା, ବୁଝିପାରିଲ? ଲାଇକ୍ କରିଦେଲ ବୋଇଲେ କାଁ ହେବା, ମତେ ମଜା ଲାଗ୍ବା, ଆହୁରି ଭିଡିଓ ବନାବା ଲାଗି ଇଚ୍ଛା ଲାଗ୍ବା। ଓକେ, ହେଥିର୍ ଲାଗି ଏଇ ଲାଇକ୍, ସେୟାର, ସବସ୍କ୍ରାଇବ ଏଇଟା ସବୁ କରୁଥିବ, ହେଲା। ଥରେ କଲେ ହେସି, ବାର ବାର କରବ କାଁଟା? ଓକେ, ନେକ୍ସଟ ନମ୍ବର 3କେ ଦେଖ। ଗୋଟିଏ ସଂଖ୍ୟାରେ 6 ଗୁଣ, ଗୋଟିଏ ସଂଖ୍ୟାରେ 6 ଗୁଣ, ସରି, 6 ଗୁଣି 7 ବିୟୋଗ କଲେ 41 ହୁଏ, ସଂଖ୍ୟାଟି କେତେ? ସେ ସଂଖ୍ୟାଟା ଆମେ କାଁ ବଲମା? ସଂଖ୍ୟାଟା ଯେହେତୁ ନାଇଁ ଜାନି, ଆମେ ସଂଖ୍ୟା ଲେଖିଦମା, ହେଲା। ସଂଖ୍ୟାରେ 6 ଗୁଣ କରିଦେଲ, ଗୁଣିଦେଲ ବୋଇଲେ ଏଟାକେ ବ୍ରାକେଟ ଭିତରେ ଭରି ଦଉଁ, 6 ଗୁଣନ କଲେ ସଂଖ୍ୟାଟା ପାଇଯିମା ନା, ହେଲା। ସଂଖ୍ୟା ଗୁଣନ 6, ସେଥିରୁ ବିୟୋଗ କରିଦେଲା 7, ବିୟୋଗ କରିଦେଲେ କେତେ ବାହାରବା? 41 ହେବା। ଯେନ୍ତା କହିଛି ଆମେ ହେନ୍ତା କରି ସଜେଇକି ଲେଖିଦେଲା, ହେଲା। ସଂଖ୍ୟାରେ 6 ଗୁଣନ କରିଦେଲ, ଆର୍ 7 ବିୟୋଗ କରିଦେଲେ 41 ହେବା ବୋଲିକି ସେ କହିଛି, ବୋଲିକି ଆମେ ହେନ୍ତା କରି ଲେଖିଦେଲା, ବୁଝିହେଲା? ତାହେଲେ ସଂଖ୍ୟା ହେଲା ଗୁଣନ 6, ଇ 7 ଯେନ୍ ବିଯୋଗ ହେଇଛେ ନାଇଁ କାଁ, ଇନେ ଆର ପଟକେ ଟେକେ ଦିଅ, ପ୍ଲସ୍ ହେଇଯାଉ, 41 ପ୍ଲସ୍ 7, ହେଲା। ତାପରେ କାଁ କର୍ମା? ସଂଖ୍ୟା ହେଲା, ଇ ଯେନ୍ 6 ଗୁଣନ ହେଇଛେ, ଏପଟେ ଗଲେ ହରଣ ହେବା। ତାହେଲେ 41 ଆଉ 7କେ ମିଶାଲେ କେତେ ହେବା? 48 ହେବା। 48କେ କାଁ କର୍ମା? 6ର ସାଙ୍ଗେ ହରଣ କରିଦମା, ହେଲା, 6ର ସାଙ୍ଗେ ହରଣ କରିଦମା। କାହିଁ ଲାଗି ଏଟା ଗୁଣନ ହେଇଛେ, ଆର ପଟେ ଗଲେ ହରଣ ହେବା, ହେଲା। 6 କନ୍ଦାରେ କେନେ 48 ଅଛେ ଦେଖ ତ, 6କେ 6, 6 ଅଷ୍ଟା 48, 6 ଅଷ୍ଟା 48। ତାହେଲେ ସଂଖ୍ୟାଟା କି ହେଲା ପିଲେ? ସଂଖ୍ୟାଟା ହେଇଗଲା 8। କେନ ଅଛେ ଅପସନରେ? ଅପସନ ନମ୍ବର C ରେ ଅଛେ। ବୁଝିହେଲା? ନେକ୍ସଟ, ପ୍ରଶ୍ନ ନମ୍ବର 4 କେ କାଁ କହିଛେ? ରାମ ଗୋବିନ୍ଦ ଠାରୁ 7 ବର୍ଷ ବଡ଼। ହଁ, ଆଗ ଜନ୍ମ ହେଇଛେ, ବଡ଼ ନାଇଁ ହୁଏ, ନିଶ୍ଚିତ ଭାବରେ ହେବା ନା। ହେଲା, କେତେ ବର୍ଷର ଆଗରୁ ବଡ଼ ଜନ୍ମ ହେଇଛେ? ନାଇଁ, ରାମ 7 ବର୍ଷର ଆଗରୁ ଜନ୍ମ ହେଇଛେ, ସେଥିର୍ ଲାଗି ତ 7 ବର୍ଷ ବଡ଼ ହେଇଛେ। ଦୁହିଁଙ୍କର ବୟସ ମିଶି 20 ବର୍ଷ ହେଲେ ରାମର ବୟସ କେତେ? ଆଁ? ରାମର ବୟସ କେତେ ମାଗିଛେ ବୋଇଲେ ଆମେ କାଁ କର୍ମା? ଏଁ? ଯେହେତୁ ରାମର ବୟସ କେତେ ବୋଲିଛେ ଆର୍ ଗୋବିନ୍ଦ ଠାରୁ ସେ 7 ବର୍ଷ ବଡ଼ ବୋଲିଛେ, ଗୋବିନ୍ଦର ବୟସ ପହଲା ତ ଜାନବାକେ ପଡ଼ବା। ନାଇଁ, ଗୋବିନ୍ଦର ବୟସ ଯଦି ନାଇଁ ଜାନମା, ତାହେଲେ ରାମର ବୟସ ନାଇଁ ପାଇପାରୁ। ସେଥିର୍ ଲାଗି ସେ କାଣା କହିଛେ ଦେଖ, ଆମେ ଜାଣା ଜାଣା କହିଛେ ସେଟାକେ ଆଡ଼ଘା ଭଲ୍ କରି ପଢ଼। ରାମ ଗୋବିନ୍ଦ ଠାରୁ 7 ବର୍ଷ ବଡ଼, ଦୁହିଁଙ୍କର ବୟସ ମିଶିକିରି 23 ବର୍ଷ। ରାମ, ଦେଖ, ଯାହା କହିଛେ ଆମେ ଲେଖିଦେବା, ରାମର ବୟସ ପ୍ଲସ୍ ଗୋବିନ୍ଦର ବୟସ, ଗୋବିନ୍ଦର ବୟସ ମିଶିକରି 23 ବର୍ଷ, ଦୁଇ ଲୋକ ମିଶିକରି। ତାପରେ କାଁ କହିଛେ? ରାମ ଗୋବିନ୍ଦ ଠାରୁ 7 ବର୍ଷ ବଡ଼, ଏନେ ଲେଖିଦିଅ ଏପଟେ। ରାମ, ହେଲା, ରାମର ବୟସଟା ଗୋବିନ୍ଦ ଠାରୁ 7 ବର୍ଷ ବଡ଼ ବୋଇଲେ ଗୋବିନ୍ଦର ବୟସରେ ଆମେ କାଁ କଲା? 7 ବର୍ଷ ମିଶେଇ ଦେଲା ବୋଇଲେ ରାମର ବୟସ ପାଇଲା। ରାମ ଜାଗାରେ ଆମେ କାଣା ଲେଖମା? ଗୋବିନ୍ଦ ଲେଖମା, ହେଲା, ଗୋବିନ୍ଦ, ଗୋବିନ୍ଦ ପ୍ଲସ୍ 7 ବର୍ଷ। ରାମର ଜାଗାରେ ଆମେ କାଣା ଲେଖମା? ଗୋବିନ୍ଦ ପ୍ଲସ୍ 7 ବର୍ଷ। ହଁ ତ, ତାପରେ ଏଇନେ କାଣା ଅଛେ? ଗୋବିନ୍ଦଟେ ଅଛେ, ଗୋବିନ୍ଦ, ଗୋବିନ୍ଦ, ଦୁଇ ଲୋକର ବୟସ ମିଶିକିରି 23 ବର୍ଷ। ବୁଝିହେଲା ନା ପିଲେ? ଏବେ ଆମେ କାଁ କର୍ମା ଦେଖ, ହେଲା, ଗୋବିନ୍ଦ, ଗୋବିନ୍ଦ, କେତେଟା ଗୋବିନ୍ଦ ହେଲା? ଦୁଇଟା ଗୋବିନ୍ଦ, ଦୁଇ ଗୋବିନ୍ଦ ହେଲା, ପ୍ଲସ୍ ଏଟା 7 ବର୍ଷ ମିଶିକିରି ଅଛେ, 7 ବର୍ଷ ଇକ୍ୱାଲ ଟୁ 23 ବର୍ଷ। ବୋଇଲେ ଦୁଇ ଗୋବିନ୍ଦ ହେଲା, ଦୁଇ ଗୋବିନ୍ଦ ପ୍ଲସ୍ ଯେନ୍ 7 ବର୍ଷ ଅଛେ, ଏଇ 7 ବର୍ଷ ଆର ପଟକେ ଗଲେ ମାଇନସ୍ ହେଇଯିବା, 23 ମାଇନସ୍ 7 ହେଲା, ଇକ୍ୱାଲ ଟୁ ଦୁଇ ଗୋବିନ୍ଦ, ଦୁଇ ଗୋବିନ୍ଦ ଇକ୍ୱାଲ ଟୁ 7, ସରି, 23ରୁ ଯଦି 7 ଗଲେ କେତେ ହେବା ରେ ପିଲେ? 23ରୁ 7 ଗଲେ, ଇନୁ 1 ଗଲେ 13, 13ରୁ 7 ଗଲେ ହେଲା 6, ଏଠି ଅଛି 1, 16 ବର୍ଷ ହେଲା। ଏବେ 2 ଇନେ ଗୁଣନ ହେଇଛେ ଗୋବିନ୍ଦ ଠାନେ, ଆର ପଟକେ ଗଲେ କାଣା ହେବା? କାଣା ହେଇଯିବା ପିଲେ? ହରଣ ହେଇଯିବା। ଗୁଣନ ହେଇଛେ, ହରଣ ହେଇଯିବା। ବୋଇଲେ ଗୋବିନ୍ଦର ବୟସ ଆମେ ପାଇଲା। ଗୋବିନ୍ଦର ବୟସ ମିଲିଗଲା 16 ହରଣ 2, 16କେ 2ରେ ହରଣ କଲେ 8 ବର୍ଷ। ଗୋବିନ୍ଦର ବୟସ ଯଦି 8 ବର୍ଷ, ରାମର ବୟସ କେତେ ବର୍ଷ? ଗୋବିନ୍ଦ ଠାରୁ 7 ବର୍ଷ ଅଧିକା। ଗୋବିନ୍ଦର ଜାଗାରେ ଆମେ ଲେଖିଦଉଁ 7। ଦେଖ, ଗୋବିନ୍ଦ ବୟସ ଲେଖିଦେମା କି, ସରି, 8 ଲେଖିଦେମା, 8। ତାପରେ ଏଇନା 7 ଯୋଗ କରିଦିଅ, ଦୁଇଟା ମିଶିଗଲେ କେତେ ହେଇଗଲା? 15। ରାମର ବୟସ ଆସିଗଲା 15 ବର୍ଷ। ଅପସନ ନମ୍ବର B ସଠିକ ଉତ୍ତର। ଏବେ ଦେଖ ପ୍ରଶ୍ନ ନମ୍ବର 5। 240ରେ କେତେ ଯୋଗ କଲେ 280ର ପୂର୍ବବର୍ତ୍ତୀ ସଂଖ୍ୟା ହେବ? ଏଁ? 240 ତ ନେଲା, ସେଥିରେ କେତେ ଯୋଗ କର୍ମା? ଗୁଟେ ସଂଖ୍ୟାଟେ ଯୋଗ କର୍ମା ନା, ହେଲା। ଆମେ କାଁ କର୍ମା, ଇ ସଂଖ୍ୟାଟାକେ ଆମେ ବକ୍ସରେ ଭରିଦେମା, ହେଲା। ସେ ବକ୍ସ ଭିତରେ ଅଛେ, ଆମେ ନାଇଁ ଜାନି, ଭିତରେ ଥାଉ, ଖୁଲମା ଯେତେବେଲେ ଜାନମା, ହେଲା। କେନ୍ତା କରି ଖୁଲମା ଦେଖ, ହେଲା। 240ରେ ଇ ବାକସ ଭିତରେ ଯେନ୍ ସଂଖ୍ୟା ଅଛେ, ସେ ସଂଖ୍ୟାକେ ଆମେ ଯୋଗ କରିଦେମା ବୋଇଲେ 280ର ପୂର୍ବ ସଂଖ୍ୟା, ପୂର୍ବ ସଂଖ୍ୟା ବୋଇଲେ 1 ବିଯୋଗ କରିଦେମା, ତାର ପୂର୍ବ ସଂଖ୍ୟା ପାଇଯିମା। ବୁଝିହେଲା? 280ର ପୂର୍ବ ସଂଖ୍ୟା କେତେ ହେଇଗଲା? 279, 279, ହେଲା। ଆଉ ଇଟା ଯୋଗ ହେଇଛେ, କେନ୍ଟା ପିଲେ? ଇ 240ଟା ବାକସ ଭିତରେ ଥିବାର ସଂଖ୍ୟା ସାଙ୍ଗେ ଯୋଗ ହେଇଛେ। ତେଣୁକରି ଇ ସଂଖ୍ୟାକେ କାଁ କର୍ମା? ଆର ପଟକେ ଡେଗେଇ ଦମା, ହେଲା, ଇ ପଟକେ ଡେଗେଇ ଦମା ବୋଇଲେ ଇଏ ମାଇନସ୍ ହେଇଯିବା। 240, ମାନେ 279ରୁ 240କେ ଆମେ କାଟିଦେମା ବୋଇଲେ କିଏ ରହିବା? ଇ ଯେନ୍ ବାକସ ଭିତରେ ଥିବା ଇ ପଟର ସଂଖ୍ୟାଟା ଇଟା ଏକଲା ରହିଯିବା। କାଟି ଦେଖୁଁ, ହେଲା, ବାହାରବା କାଇଁ ଦେଖମା। 9ରୁ 0 ଗଲେ 9, ଇନେ ଅଛେ 7, 7ରୁ 4 ଗଲେ ହେଲା 3, ଆର୍ ଇଏ 2 ଅଛେ, 2 2 କଟିଗଲା 0। ହେଲା, କେତେ ହେଇଗଲା? 39। ବାକସ ଭିତରେ କେତେ ଅଛେ ପିଲେ? 39 ଅଛେ। ବାକସ ଭିତରେ ସଂଖ୍ୟାଟା କେତେ ଅଛେ? 39। କେନ୍ ଅପସନ ଅଛେ ଦେଖ ତ? Option number C. Very good. Next, ପ୍ରଶ୍ନ ନମ୍ବର 6କେ ଦେଖ। 80ର ନିକଟବର୍ତ୍ତୀ ସଂଖ୍ୟା ଦୁଇଟିର ଯୋଗଫଳରେ 80 ଯୋଗ କଲେ କେତେ ହେବ? 80ର ନିକଟବର୍ତ୍ତୀ ଦୁଇଟା ସଂଖ୍ୟା। 80ର ନିକଟବର୍ତ୍ତୀ କିଏ କିଏ? 80ର ନିକଟବର୍ତ୍ତୀ ସଂଖ୍ୟା ହେଲା 79, ଆଉ ଇଆଡ଼େ ହେଲା 81। ହେଲା, 80ର ନିକଟବର୍ତ୍ତୀ ଦୁଇଟା ସଂଖ୍ୟା, ପୂର୍ବବର୍ତ୍ତୀ ସଂଖ୍ୟା ହେଲା 79, ପରବର୍ତ୍ତୀ ସଂଖ୍ୟା ହେଲା କେତେ? 81। ଇ ଦୁଇଟାକେ ଯୋଗ କରିଦେଲେ ବୋଇଲେ 79କେ ଆର୍ 81କେ ଯୋଗ କଲେ 80ର ଦୁଇ ଗୁଣ ସହିତ ସମାନ ହେବା। 80ର ଦୁଇ ଗୁଣ କେତେ ରେ ପିଲେ? 80ର ଦୁଇ ଗୁଣ ହେଇଗଲା ତମର କେତେ? 80ର 2 ଗୁଣ ହେଲା 160। 80ର 2 ଗୁଣ କେତେ? 160। ତ 160ରେ 80 ଯୋଗ କର। 160ରେ 80 ଯୋଗ କରିଦିଅ, କେତେ ହେଇଯିବ? 0 ଆଉ 0 ମିଶିଲେ 0, 8 6 14, 4 ଆଉ 1, 14, 4 ହାତେ ରଖି 1, ଆଉ 1 1 ମିଶିଲେ 2, 240। ହେଲା, ଇନେ କେନ୍ସି ଅପସନରେ ନାଇଁ ଦେଇ, 240 ହିଁ ସଠିକ ଉତ୍ତର ହେବା। ଅପସନଟା ଟିକେ ଭୁଲ ଅଛେ ପିଲେ, 240 ହେବା, ମନେ ରଖ। ତ ଇନେ କେନ୍ସି ଅପସନକେ 240 ଟା ସୁଧରେଇ କରି ଦିଆଯିବା ତୁମକୁ। ଓକେ, ନେକ୍ସଟ ହେଲା। ତାପରେ ପ୍ରଶ୍ନ ନମ୍ବର 7କେ ଦେଖ। ପ୍ରଶ୍ନ ନମ୍ବର 7, 500ରେ କେତେ ବିୟୋଗ କଲେ, ସରି, କେତେ ଯୋଗ କଲେ ତିନି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ହେବ? 500ରେ କେତେ ଯୋଗ କଲେ, ଇ ଯେନ୍ ବାକସରେ ଅଛେ ସଂଖ୍ୟାଟା, ଇଟାକେ ଯୋଗ କରିଦେମା ବଏଲେ ତିନି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ହେଇଯିବା। ତିନି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କେତେ? 999। 999 ହେବା। 500ରେ କେତେ ଯୋଗ କଲେ? ନେ 500 ଏପଟେ ଯୋଗ ହେଇଛେ ନା, ଇ ବାକସ ଭିତରେ ଥିବା ସଂଖ୍ୟାର ସାଙ୍ଗେ ଯୋଗ ହେଇଛେ। ତ ଇଟାକେ ଆମେ ଆର ପଟକେ ଫିକି ଦେମା ବଏଲେ ଇ ତାର ସାଙ୍ଗେ ବିଯୋଗ ହେଇଯିବା। କେନୁ ବିଯୋଗ ହେଇଯିବା? ହେଲା, 999ରୁ 500 ବିଯୋଗ ହେଇଯିବା। ଆର ପଟକେ ଟେକି ଦେମା ବଏଲେ ଇ ଯେନ୍ ବାକସରେ ଅଛେ ସଂଖ୍ୟାଟା ରହିଯିବା। ହେଲା, 999ରୁ 500କେ କାଟିଦେମା। ଦେଖ, ଏକକ ସଂଖ୍ୟାରୁ ଏକକ ସଂଖ୍ୟା କାଟିଲେ 9 ହେଲା, ଦଶକରୁ ଦଶକ କାଟିଲେ ଇଟା ବି 9 ହେଲା, ଆଉ ଶତକରୁ ଶତକ କାଟିଦେଲେ ହେଲା 4। ପାରଲ ପିଲେ? 499 ହେଇଯିବା। କେନ ଅଛେ ଦେଖ ତ? ହଁ, ଇନେ ବି C ରେ ଅଛେ। ଓକେ, ତାପରେ ଦେଖ ଅପସନ ନମ୍ବର D, ସରି, ଆମର ଅପସନ ନମ୍ବର C ଗଲା ଏଇଟା। ଆଉ ପ୍ରଶ୍ନ ନମ୍ବର 8କେ ଦେଖ, 45ର 7 ଗୁଣ କେଉଁ ସଂଖ୍ୟାର 9 ଗୁଣ ସହିତ ସମାନ? 45 ନେଇଗଲ, ତାର ଗୁଣନ 7 କରିଦେଲ। 45ର 7 ଗୁଣ କେଉଁ ସଂଖ୍ୟାର 9 ଗୁଣ ସହିତ ସମାନ? ଇ ଯେନ୍ ବାକସରେ ଅଛେ ସଂଖ୍ୟା, ଇତାର 9 ଗୁଣ ସାଙ୍ଗେ ସମାନ। ମାନେ 45 ଗୁଣନ 7 ଯାହା, ବାକସରେ ଥିବା ସଂଖ୍ୟା ଗୁଣନ 9 ତାହା। ହେଲା, ଏବେ ଆମେ କାଁ କର୍ମା? ଇ ବାକସରେ ଥିବା ସଂଖ୍ୟାଟା କେତେ, ଇଟା ଜାନବାର ଅଛେ। ମାନେ କେଉଁ ସଂଖ୍ୟାଟା ଯେନ୍ ବୋଲଛେ, ବାକସରେ ଥିବା ସେ ସଂଖ୍ୟାଟା, ଇ ସଂଖ୍ୟାଟା ଆମର କେତେ ଜାନବାର ଅଛେ। ବଏଲେ ଇ ଯେନ୍ 9 ଇପଟେ ଗୁଣନ ହେଇଛେ, ଇଆଡ଼କେ ଡେଗି ଗଲେ ଇଏ ହରଣ ହେଇଯିବା, ବୁଝିପାରଲ? ବଏଲେ କାଣା ହେଲା? 45 ଗୁଣନ 7 ହରଣ 9। ଇଟା ତଲେ ଦେଇଦେଲେ ଇଟା ହରଣ, ମନେ ରଖିଥ, ଓକେ? ଇଟା ସେ ବାକସରେ ଯେନ୍ ଥିବା ସଂଖ୍ୟାଟା, ଇଟା ହେଲା ବାକସ। 9କେ 9, 9 ପଞ୍ଚା 45, ଇନେ 5, 5 ଆଉ 7କେ ଗୁଣନ କଲେ କେତେ ହେଇଯିବ? 35। ହେଲା, 35। ଇ ବାକସରେ ଥିବା ସଂଖ୍ୟାଟା କେତେ ବଏଲେ? 35। ହେଲା, କେନ୍ ଅପସନରେ ଅଛେ ଦେଖ ତ? କେନ୍ ଅପସନରେ ଅଛେ ଦେଖ ତ? ଅପସନ ନମ୍ବର C, ଇନେ ବି C ରେ ଅଛେ। ହେଲା, ତାପରେ 9 ନମ୍ବରକେ ଦେଖ। 9 ନମ୍ବର ପ୍ରଶ୍ନ କାଣା କହିଛି? ଆଶିଷର ବୟସ ମିଥୁନ ବୟସର 3 ଗୁଣ। ଆଶିଷର ବୟସ ମିଥୁନ ବୟସର 3 ଗୁଣ। ମିଥୁନର ବୟସ ହେଲା, ମିଥୁନର ବୟସ 5ର 5 ଗୁଣରୁ 5 କମ ହେଲେ ଆଶିଷର ବୟସ କେତେ? ହେଲା, ତାହେଲେ ଦେଖ, ଆମେ ଏଠାନେ କାଁ କର୍ମା? ଆଶିଷର ବୟସ ପାଇବାର ଲାଗି ହେଲେ ମିଥୁନର ବୟସ ଜାନବାକେ ପଡ଼ବା। ମିଥୁନର ବୟସ ଲାଗି କାଣା ହିଣ୍ଟସ ଦେଇଛେ ଦେଖ, କାଣା ସୂଚନା ଦେଇଛେ? ମିଥୁନର ବୟସ 5ର 5 ଗୁଣରୁ 5 କମ ବଏଲେ ମିଥୁନର ବୟସ ପହଲା ପାଏମା। ମିଥୁନର ବୟସ କେତେ? 5ର 5 ଗୁଣରୁ 5 କମ। 5ର 5 ଗୁଣ କେତେ? 25। 25ରୁ 5 କମ କେତେ? 20। ହେଲା, ଏବେ କାଁ ହେଇଗଲା? ମିଥୁନର ବୟସ ପାଇଗଲା। ଆଶିଷର ବୟସ କେତେ? ମିଥୁନ ବୟସର 3 ଗୁଣ, ଅର୍ଥାତ୍ ହେଲା, ଆଶିଷର ବୟସ ମିଥୁନର ବୟସ ଗୁଣନ 3। ମିଥୁନର ବୟସ କେତେ? 20 ବର୍ଷ ଗୁଣନ 3 କରିଦେଲେ କେତେ ହେଇଗଲା? 60 ବର୍ଷ। 60 ବର୍ଷ ହେଲା ଆଶିଷର ବୟସ। ଅପସନ ନମ୍ବର D ହେଲା ସଠିକ ଉତ୍ତର। ହେଲା, ତାପରେ ଦେଖ, ଏକ ଅଙ୍କ ବିଶିଷ୍ଟ କେତୋଟି ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ଅଛି? ଦେଖ, ଗଣନ ସଂଖ୍ୟା ତମେ ଜାନିଛ, ଗଣନ ସଂଖ୍ୟା 1ରୁ ଆରମ୍ଭ ହେସି, 1, 2, ହେଲା, 3, 4, 5, ଓକେ, 4 ହେଲା 5 ଲେଖ, ତାପରେ 6, 7, 8, 9, ଡଟ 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 ଏମିତି ଯାଏସି। ଗଣନ ସଂଖ୍ୟା 1ରୁ 9 ତକ୍ ଏକ ଅଙ୍କ ବିଶିଷ୍ଟ। ବଏଲେ ଏକ ଅଙ୍କ ବିଶିଷ୍ଟ ନଅଟି ଗଣନ ସଂଖ୍ୟା ଅଛି, ଗଣନ ସଂଖ୍ୟା। କିନ୍ତୁ ତମକୁ ମାଗିଛେ କାଣା? ସ୍ୱାଭାବିକ ସଂଖ୍ୟା ବା ଅଖଣ୍ଡ ସଂଖ୍ୟା। ସ୍ୱାଭାବିକ ସଂଖ୍ୟା ବା ଅଖଣ୍ଡ ସଂଖ୍ୟା ମାଗିଛେ, ସେଥିର୍ ଲାଗି ତମେ 0ରୁ ଆରମ୍ଭ ଏଟାକେ କରବ। ହେଲା, ଅଖଣ୍ଡ ସଂଖ୍ୟା 0ରୁ ଆରମ୍ଭ ହେସି। 0, 1, 2, 3, 4, 5, 6, 7, 8 ଆଉ 9। ଏତ୍କିଟା ହେଇଗଲା ତମର କାଣା ହେଲା? ଅଖଣ୍ଡ ସଂଖ୍ୟା, ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା 10ଟି। ହେଲା, କେନେ ଅଛେ ଅପସନ ନମ୍ବର? ଦେଖ, ଅପସନ ନମ୍ବର ସି, ଏଟା ବି ସି ରେ ଅଛେ। ହେଲା ପିଲାମାନେ, ଏଟାକେ ପୁରା ସମ୍ପୂର୍ଣ୍ଣ ଦେଖ, ବାର ବାର ଦେଖବ, ଆଉ ଶିଖବାର୍ ଲାଗି ଚେଷ୍ଟା କରବ। କେନ୍ସି ଠାନେ ଯଦି ଡାଉଟ ରହେବା, ହେଲା, କମେଣ୍ଟ କର, ଆଉ ଫୋନ ବି କରି ପାରବ। ଓକେ।